መጽሐፈ ነገሥት ሣልስ ምዕራፍ 11። ወሰሎሞንሰ ንጉሥ መፍቀሬ አንስት ውእቱ ወነሥአ አንስተ እምነኪር ሕዝብ ወለተ ፈርዖንሂ ወሞዓባውያተ ወአሞናውያተሂ ወእምሶርያ ወእምሲዶና ወእምአሞሬዎን ወእምውስተ አሕዛብ ዘይቤሎሙ እግዚአብሔር ለደቂቀ እስራኤል ኢትባኡ ኀቤሆሙ ወእሙንቱኒ ኢይባኡ ኀቤክሙ ከመ ኢይሚጡ ልበክሙ ወኢያትልዉክሙ ድኅረ አማልክቲሆሙ። ወኪያሆሙ ተለወ ሰሎሞን ወአፍቀሮሙ ወ700 አንስቲያሁ ወ300 ዕቁባቲሁ። ወእምዝ አመ መዋዕለ ልህቀ ሰሎሞን ኢኮነ ልቡ ምስለ እግዚአብሔር አምላኩ ከመ ልበ ዳዊት አቡሁ። ወሜጣሁ ልቦ አንስቲያሁ እለ አውሰቦን እምነኪር ወአትለዋሁ ኀበ አማልክቲሆን። ወሐነጸ ሰሎሞን ቤተ ለኮሞስ አምላከ ሞዓብ ወለሞሎክ ርኵሶሙ ለሲዶና። ወከመዝ ገብረ ሰሎሞን ለአንስቲያሁ ኵሎን እለ እምነኪር አውሰበ ወሶአ ወዐጠነ ለአማልክቲሆን። ወገብረ ሰሎሞን እኩየ ቅድመ እግዚአብሔር ወኢተለዎ ለእግዚአብሔር ከመ ዳዊት አቡሁ። ወተምዐ እግዚአብሔር መዓተ ላዕለ ሰሎሞን እስመ ሜጠ ልቦ እምእግዚአብሔር አምላከ እስራኤል ዘአስተርአዮ ክልኤተ ጊዜ ወአዘዞ በእንተዝ ነገር ከመ ለዝሉፉ ኢይሑር ኀበ አማልክተ ባዕድ ወከመ ይዕቀብ ወይግበር ኵሎ ዘአዘዞ እግዚአብሔር። ወኢኮነ ልቡ ፍጹመ ምስለ እግዚአብሔር ከመ ልበ ዳዊት አቡሁ በውእቱ መዋዕል። ወይቤሎ እግዚአብሔር ለሰሎሞን እስመ ዘንተ ገበርከ ወኢዐቀብከ ትእዛዝየ ወሕግየ ዘአዘዝኩከ ነጺረ እኔጽራ ለመንግሥትከ እምእዴከ ወእሁቦ ለገብርከ። ወባሕቱ በመዋዕሊከሰ ኢይገብሮ ለዝንቱ በእንተ ዳዊት አቡከ አላ እምነ እዴሁ ለወልድከ እነሥእ። ወአኮ ኵሎ መንግሥተ ዘእነሥእ አላ አሐተ በትረ እሁቦ ለወልድከ በእንተ ዳዊት ገብርየ ወበእንተ ኢየሩሳሌም ሀገርየ እንተ ኀረይክዋ። ወአቀመ እግዚአብሔር ላዕለ ሰሎሞን አዴርሃ ሰይጣነ ኤዶማዊ ላዕለ ሰሎሞን። ወኤስሮምሃ ወልደ ኤልያዳሄ ዘእምነ ረማምቴር ወአድርአዛር ንጉሠ ሱባ እግዚኡ። ወተጋብኡ ምስሌሁ ዕደው ወውእቱ መልአከ ማዕሌት ወአስተጋብአ ለደማስቆ። ወኮነ ሰይጣነ ላዕለ እስራኤል በኵሉ መዋዕለ ሰሎሞን። ወአዴርሂ ኤዶማዊ እምዘመደ መንግሥት ዘኤዶምያስ ውእቱ። ወአመ ሠረዎሙ ዳዊት ለኤዶም አመ ሖረ ኢዮአብ መልአከ ኃይሉ ለዳዊት ከመ ይቅብሮሙ ለቅቱላን ቀተለ ኵሎ ተባዕቶሙ ለኤዶምያስ እስመ 6 አውራኀ ነበረ ህየ ኢዮአብ ወኵሉ እስራኤል ምስሌሁ ውስተ ኤዶምያስ እስከ ሠረወ ኵሎ ተባዕቶሙ ለኤዶምያስ። ወአምሠጠ ውእቱ አዴር ወኵሉ ደቂቀ አቡሁ ምስሌሁ ሰብአ ኤዶምያስ ወቦኡ ውስተ ግብፅ። ወአዴርሰ ሕፃን ንኡስ ውእቱ። ወተንሥኡ ዕደው እምነ ኤዶምያስ ሀገር ወሖሩ ውስተ ፋራን ወነሥእዎ ዕደው ለአዴር ምስሌሆሙ ወሖሩ ኀበ ፈርዖን ንጉሠ ግብፅ። ወቦአ አዴር ኀበ ፈርዖን ወወሀቦ ቤተ ወአዘዘ ሎቱ ሲሳዮ። ወረከበ አዴር ሞገሰ በቅድመ ፈርዖን ፈድፋደ ወወሀቦ ብእሲተ እኅታ ለብእሲቱ እንተ ትንእሳ ለቴቄምናስ። ወወለደት ሎቱ ለአዴር እኅታ ለቴቄምናስ ጌንቤትሃ ወልደ ወሐፀነቶ ቴቄምናስ። ለቴቄምናስ የሚለው ይነሳል። ሰያፍ ነው። ምስለ ደቂቀ ፈርዖን ወነበረ ጌንቤት ምስለ ደቂቀ ፈርዖን። ወሰምዐ አዴር ከመ ሰከበ ዳዊት ምስለ አበዊሁ ወከመ ሞተ ኢዮአብኒ መልአከ ኃይሉ። ወይቤሎ አዴር ለፈርዖን ፈንወኒ እቱ ብሔርየ። ወይቤሎ ፈርዖን ምንተ አኅጣእኩከ እምአመ ሀሎከ ምስሌየ ከመ ትፍቅድ ትሑር እምብሔርየ ወትእቱ ብሔረከ? ወይቤሎ አዴር አልቦ ዳእሙ ፈንወኒ። ወፈነዎ ወአተወ አዴር ብሔሮ። ወዛቲ ይእቲ እኪት እንተ ገብረ አዴር ተዐገሎሙ ለእስራኤል ወነግሠ ላዕለ ምድረ ኤዶም። ወኢዮርብዓም ወልደ ናባጥ ኤፍራታዊ ዘእምነ ሶርያ ወስመ እሙ ሳሩሃ ብእሲት መበለት ገብረ ሰሎሞን። ሰሎሞን ወዝንቱ ግብር ዘገብረ አንሥአ እዴሁ ላዕለ ሰሎሞን። ወሰሎሞንሰ ንጉሥ ሐነጸ ጸናፌ ጥቅመ ወፈጸመ ቅጽረ ሀገረ ዳዊት አቡሁ። ወኢዮርብዓምሰ ብእሲ ጽኑዕ ውእቱ ወኃያል። ወርእዮ ሰሎሞን ለውእቱ ወልድ ከመ ብእሲ ጽኑዕ ውእቱ ውስተ ግብር ሤሞ ላዕለ አርሶስ ዘቤተ ዮሴፍ። ወእምዝ ሶበ ወፅአ ኢዮርብዓም እምኢየሩሳሌም በእማንቱ መዋዕል ረከቦ አኪያ ሴሎናዊ ነቢይ በውስተ ፍኖት ወአግሐሦ እምፍኖት። ወአኪያሰ ይለብስ ልብሰ ሐዲሰ ወክልኤሆሙ ውስተ ሐቅል ሀለዉ። ወነሥአ አኪያ ልብሰ ሐዲሰ ዘላዕሌሁ ወሠጠጦ 12 ሥጠተ። ወይቤሎ ለኢዮርብዓም ንሣእ ለከ 10 ሥጠተ እስመ ከመዝ ይቤ እግዚአብሔር አምላከ እስራኤል ናሁ አነ እኔጽራ ለመንግሥትከ እምእደ ሰሎሞን ወእሁበከ 10 አብትረ ወሎቱሰ እሁቦ ክልኤተ በትረ ይኩኖ በእንተ ዳዊት ገብርየ ወበእንተ ኢየሩሳሌም ሀገርየ እንተ ኀረይኩ ኪያሃ እምኵሉ በሐውርተ እስራኤል እስመ ኀደገኒ ወሰገደ ለአስጠራጢስ ርኵሶሙ ለሲዶና ወለኮሞስ አምላከ ሞአብ ወለሞሎክ አምላኮሙ ለደቂቀ አሞን ኀስረ ወኢሖረ በፍናውየ ከመ ይግበር ጽድቀ በቅድሜየ ከመ ዳዊት አቡሁ። ወኢይነሥእ ኵሎ መንግሥተ እምእዴሁ እስመ ግዘተ እትዋገዞ በኵሉ መዋዕለ ሕይወቱ ወእነሥእ እምወልዱ መንግሥተ። ወእሁበከ ለከ 10 አብትረ ወእሁቦ ለወልዱ ክልኤተ አብትረ ከመ ይኩን ማኅቶተ ለዳዊት ገብርየ ቅድሜየ በኵሉ መዋዕል በኢየሩሳሌም ሀገር እንተ ኀረይኩ ከመ እሢም ስምየ ህየ ውስቴታ። ወኪያከ አነሥእ ወአነግሠከ ላዕለ ዘትፈቱ ነፍስከ ወአንተ ትከውን ንጉሠ ላዕለ እስራኤል። ወለእመ ዐቀብከ ኵሎ ዘአዘዝኩከ ወሖርከ በፍኖትየ ወገበርከ ጽድቀ በቅድሜየ ከመ ትዕቀብ ሕግየ ወትእዛዝየ በከመ ገብረ ዳዊት ገብርየ። ወእሄሉ ምስሌከ ወአሐንጽ ለከ ቤተ ምእመነ በከመ ሐነጽኩ ለዳዊት ወለከ እሁበከ እስራኤልሃ። ወበእንተዝ አሐምሞ ለዘርአ ቤተ ዳዊት ባሕቱ አኮ በኵሉ መዋዕል። ወፈቀደ ሰሎሞን ይቅትሎ ለኢዮርብዓም ወሖረ ወተኀጥአ ብሔረ ግብፅ ኀበ ሱስቀም ንጉሠ ግብፅ ወነበረ ውስተ ግብፅ እስከ ይመውት ሰሎሞን። ወኵሉ ነገሩ ለሰሎሞን ወኵሉ ዘገብረ ወኵሉ ጥበቡ ወዘሂ ተርፈ ናሁ ዝንቱ ውእቱ ጽሑፍ ውስተ መጽሐፈ ነገረ መዋዕሊሁ ወመዋዕሊሁ ዘነግሠ ሰሎሞን በኢየሩሳሌም ላዕለ እስራኤል 40 ዓመት። ወሰከበ ሰሎሞን ምስለ አበዊሁ ወቀበርዎ ውስተ ሀገረ ዳዊት አቡሁ። ወነግሠ ሮብዓም ወልዱ ህየንቴሁ። ወሰምዐ ኢዮርብዓም ከመ ሞተ ሰሎሞን። ወይቤሎ ለሱስቀም ፈንወኒ እእቱ ብሔርየ ዮም አነኒ። ወይቤሎ ሱስቀም ሰአል ዘትፈቅድ ዘእሁበከ። ወአስተዋሰቦ ሱስቀም ሐኖንሃ እኅታ ለቄቄምናስ እንተ ትልህቅ እምብእሲቱ ዐባይ ይእቲ በማእከለ አዋልደ ንጉሥ። ወወለደት ለኢዮርብዓም አብያሃ ወልደ። ወይቤሎ ኢዮርብዓም ለሱስቀም እእቱ ብሔርየ። ወወፅአ ኢዮርብዓም እምግብፅ ወበጽሐ ሳሪራ እንተ ውስተ ደብረ ኤፍሬም።